ଜୁହାର, ସିଦ୍ଧାନ୍ତ ପୁରୋହିତ, ସମ୍ବଲପୁର ମାଟିର କଳାକାର ୟୁଟ୍ୟୁବ୍ ଚ୍ୟାନେଲ୍କେ ମୁଇଁ ସ୍ୱାଗତ କରୁଛେ। ଆଉ ଯେନ୍ ଜାଗାରେ ବର୍ତ୍ତମାନ ଅଛୁଁ, ଚାରିଆଡ଼େ ଦେଖାବାର୍ ଲାଗି କହେମି, ସେଆଡ଼େ ବି ଗାଡ଼ିମାନେ ଅଛେ, ସେଆଡ଼େ ଘରମାନେ ଅଛେ। ସୁଶାନ୍ତ ସିଂ, ଯେ କି ଗୁଟେ ସିଂ is king, ସେ ଗୁଟେ କିଙ୍ଗ ଆନ୍, ଗୁଟେ ରାଜା ଆନ୍। ସେ ଯେନ୍ ପାର୍ଟିରେ ଥାଉନ୍, ପାର୍ଟି ଆମର୍ ଲାଗି ମ୍ୟାଟର୍ ନୁହେଁସେ, କିନ୍ତୁ ସେ ବ୍ୟକ୍ତି ଗୁଟେ ମାନେ ଗରିବ ଦୁଖୀ ମାନଙ୍କର ମହାପୁରୁ ହେ। ତାକର ଗୁଟେ ସମର୍ଥକ, ସେ କାଣା କହେବେ ପରିଚୟ ଦେଇକରି। ମୁଇଁ ବନ୍ଦଲାରେ ଆମର୍ ପଞ୍ଚାୟତ ବିଲେ ବାଉଁଶଲମୁରା। ଟୋଟାଲ ଆମର୍ କନଷ୍ଟିଚୁଏନ୍ସି ଏରିଆକେ ଦେଖିକରି ଅର୍ ବିଲେ ବାହାର୍ ନୁ ବିଲେ ଛତିଶଗଡ଼ ବିଲେ ଲୋକ୍ ଆଉଛନ୍, ତାକର୍ ଲାଗି ବିଲେ ବହୁତ ସୁବିଧା କରୁଛନ୍। ପୁରା ସବୁ ଗରିବ ଦୁଖୀକେ ବହୁତ ଦେଖିକରି ବହୁତ ତାକର୍ ସବୁ ହସ୍ପିଟାଲ ଫସ୍ପିଟାଲ ବାବଦରେ ସବୁ ଦାନ ପୁଣ୍ୟ କରି ମାନେ କୁହାଯାଏସି ଦଉଛନ୍। ଆର୍ ବହୁତ ଭଲ୍ ଟାନ୍ ହିଁ ଟାନ୍ ନେତା ବୋଇଲେ ଏଇଟା ହଁ। ମହାପୁରୁକେ ଜୁହାର କଲେ ଯେନ୍ତା ମହାପୁରୁ ଶୁନସି ବୋଲସନ୍, ସୁଶାନ୍ତ ସିଂର ଜାଗାକେ ଇନୁ ଯାହାର ପାହା ପଡ଼ିଛେ ଆର୍ ଖାଲି ହାତେ ନାଇଁ ଯାଏ ବୋଲସନ୍। ସେଟା କେତେ ଦୂର ସତ୍ ହେ? ପୁରା ସତ୍ ହେ। ଇଟା ଯେ ବିଲ୍ ହଉ, ଗରିବ ହଉ, ଦୁଖୀ ହଉ, ପାର୍ଟି ହଉ, ପଲିଟିକ୍ସ ହଉ, ଇଟାକେ ନାଇଁ କରନ୍। ଯେନ୍ ମନୁଷ୍ୟ ହେଲା ତାକର୍ ନିକେ ସବୁ ତାକର୍ ସୁବିଧା କରସନ୍। ଆର୍ ଗୁଟେ ଜିନିଷ ମୁଇଁ ଦେଖାବାର୍ ଲାଗି ଚାହେମି, ସୁଶାନ୍ତ ସିଂଙ୍କର ଇଟା ଖାସିୟତ ହେ, ତାକର୍ ଗାଡ଼ି ମଟର ଯାହା ଅଛେ ସବୁ ଦେଖିପାରୁଥିବେ ସାତରେ ସେ। ଆର୍ ବି ଦେଖାବାର୍ ଲାଗି କହେମି, ଇଟା ଅଲଗା ଗାଡ଼ି ମାନେ। ଇଟା ସବୁ ସାତ। ଏଇଟା ବି ଗାଡ଼ି ମାନେ ଅଛେ, ଇଟା ବି ଦେଖିପାରୁଥିବେ। ମାନେ ତାକର୍ ଗାଡ଼ି ଯାହା ଦେଖିବେ, ସବୁ ସାତରେ ଛିଡ଼ବା, ସବୁ ସାତ। ଇ ଖାଲି ସେଟା ଗୋଟେ ବୋଲେରୋ ଅଛେ, ସେଟା ବି ସାତ। ଦେଖିପାରୁଥିବେ, MLA ଲେଖା ହେଇଛେ, ତାକର୍ ଗାଡ଼ି ଇଟା ବି ସାତରେ ଛିଡୁଛେ, ଏଟା ତାକର୍ ଘର୍। ଆଉ ବହୁତ ସୁନ୍ଦର ହିସାବେ ଆମେ ଆସିଥିଲୁ, ବାକି ସେ ଗୁଟେ ଅଲଗା କାମେ ଯାଇଛନ୍। ଫେର୍ ଦିନେ କେଭେ ଚେଷ୍ଟା କର୍ମା ଭେଟ୍ ପଡ଼ବାର୍ ଲାଗି। ବାକି ମୁଇଁ ଜାନିଛେଁ, ବହୁତ ଟାଣୁଆ ନେତା। ଆଉ ଇଟା ତାକର୍ ଘର୍ ମାନେ ଦେଖିପାରୁଥିବେ, ଇଆଡ଼େ ତାକର୍ ଭାଇ ସୁବ୍ରତ ସିଂ ରହେସନ୍, ଇଆଡ଼େ ସୁଶାନ୍ତ ସିଂ। ଇଟା ଗୁଟେ ଏରିଆ ତାକର୍, ଇନୁ ବସବାର୍ ବି ସୁବିଧା କରାଯାଇଛେ। ଭୋଜି ଭାତି ବି ତାକର୍ କର୍ମକର୍ତ୍ତା ମାନେ ଆସଲେ, ରନ୍ଧା ବଢ଼ା ବି ପିଲାମାନେ ଅଛନ୍, ସିଆଡ଼େ ଦେଖିପାରୁଥିବେ। ଲାଷ୍ଟକେ କାଣା ମେସେଜ ଦେବ? ଆଉ କାଣା ମେସେଜ ଦେମା କି, ତାକର୍ ନୁ ଟିକେ ତ ଭେଟ୍ ପଡ଼ମା ବୋଲି ତମକୁ କହିଥିଲୁ। ସେନେ ନ ଇହାଚିନି। ଫେର୍ ଦିନେ ଆସମା, ଭେଟ୍ ପଡ଼ମା ତାକର୍ ନୁ। ଆମେ ତାକୁ ବହୁତ ଭଲ୍ ହିସାବେ ମାନସୁଁ, କରସୁଁ। ତାପରେ ବି ଆମର୍ ଲୋକମାନଙ୍କୁ ବି ବହୁତ ମାନି କରି ବହୁତ ସୁବିଧା ପାତି ଦଉଛନ୍। ହେଟା ଆମେ କହେମୁ ବୋଲିଥିଲୁ, ଭେଟ୍ ଟିକେ ପକାମୁ ତମକୁ ବୋଲି କହିଥିଲୁ, ତାପରେ ନାଇଁ ନ। ମୋର୍ ବଢ଼େ କାମଟେ ଅଛେ ତାକର୍ ନୁ, ତ ଭେଟ୍ ଘାଟ ପଡ଼ଲେ ଏତ୍କି ରହି।